ཀ་ས་ལེ་རྒན་ལེ་གསུང་བ་ནང་བཞིན་ཅིག་གི་ང་ཏང་ཐོ་རེ་ཡོང་ཅེས་ས་ནི་ཞག་གསུམ་མི་ཏེ་ནེ་ཏ་རིག་23་དང་25་ཨ་ག་སི་ཟེ་ཏེ་ཞག་ཚང་ཀ་ག་ཟུག་ག་ལ་དྭགས་པ་གུན་ནི་སང་ག་ཟུག་ག་འཛམ་བུ་གླིང་ཨིན་ན། དེ་རིང་ཡང་སང་ལོ་80འི་སྔན་ལ་ཇ་པཱན་ནི་ན་ག་ས་ཀི་རང་ཧི་རོ་ཤི་མའི་ཀ་བམ་ཨ་ཊམ་བམ་གོ་མ་རང་འཕངས་ཁན་ནི་ལོ་80པ་བོ་རྩི་ནི་དུས་ལ་ཚོགས་པ་མ་མང་པོ་ཞིག་གི་འཛམ་གླིང་ང་ཞི་བདེ་ཡོང་ཞིག་ཨི་ཟུག་གི་ཏེ་ནེ་གསར་གཏོད་པའི་ལས་པོ་ཚང་མ་མེད་ཁན་སོང་ཞིག་ཟེར་ཁན་ནི་མི་གྲངས་ཤིག་མ་མང་པོ་ཡོད་ཀྱག། ཏེ་ཚང་མའི་ཚོགས་པ་ཨིན་ན་ཚོགས་མ་ན་ཅོ་ཡི་སྐྱིད་ལི་ནོག། ཏེ་འཕྲོ་བ་ལ་དྭགས་པ་ཚང་མའི་ཡང་ང་ཏང་ཚང་མའི་ཡང་ཨི་ཟུག་ལ་རྒྱ་ཞིག་ཨི་ཟུག་ཞིག་གྲ་སྒྲིག་ཅོ་ཅེས་པོ་ངའི་བསམ་པའི་ན་མ་ཁག་ཅན་གྱུར་ཏེ་ཡོད་ཀྱག། ཅི་ཟེར་ན་དག་ས་ང་ཏང་ལ་དྭགས་པ་ཚང་མ་ང་ཏང་རྒྱ་གར་ཨིན་ན་ང་ཏང་ད་དག་ས་སྔན་ལ་ཌིས་ཊ੍రిག་ཅིག་ཨིན་པིན་ལེ་སྤེ་ར་ད་དག་ས་ང་ཏང་སི་ཊེཊ་ཅིག་ཙོགས་ཤིག་གྱུར་ཡོད་ཀ་ནི་ཟ་སེ་ང་ཏང་ཚང་མ་འཛམ་བུ་གླིང་ངི་ཏེ་ནེ་སྐྱིད་སྡུག་ཨིན་ན་འདྲེས་ཁན་ཅིག་ཙོགས་ཤིག་ང་ཏང་ཚང་མ་ཡང་ཏེ་ནེ་ཏེ་སྐྱིད་ཕོག་ཁན་ནི་ཙོགས་ཤིག་སྔོན་ཆད་སི་ཕི་ཡང་ཕན་ཐོགས་ས་རུག། ཏེ་ནེ་མང་ཆེ་དང་དེ་རིང་འཛམ་བུ་གླིང་ཨིན་ན་ཏེ་ནེ་ད་ཏེ་ཙོགས་ཤིག་ན་ཟུག་ཤིག་ཡང་མ་ཤར་ཅིག་ཟེར་ཁན་ནི་གསོལ་བ་སྨོན་ལམ་བཏབ་ཁན་ཅིག་མ་མང་པོ་ཡོད་ནོག། ཏེ་ནེ་འཛམ་བུ་གླིང་ཨིན་ན་ག་ཟུག་ག་ཧི་རོ་ཤི་མ་ནང་ན་ག་ས་ཀི་ནང་ཨ་ཊམ་བམ་དེ་རིང་ཡང་སང་ལོ་80འི་སྔན་ལ་ས་ན་1945འི་ལོའི་ཨ་ག་སི་ཏ་རིག་6ནང་9འི་ཞག་ག་ཏེ་ནེ་ཏེ་བམ་གུན་འཕངས་སེ་འཛིན་གོ་མ་རང་ཏེ་ཨ་ཊམ་བམ་གཉིས་ཀ་འཕངས་སེ་ཏེ་ནེ་ཞག་ག་ཏེ་ན་ཨ་ཊམ་བམ་རྒྱབ་རྐྱང་སེ་ན་ཁོ་རང་ཧི་རོ་ཤི་མའི་ན་མི་70000། ན་ག་ས་ཀི་ན་ཏ་རིག་གི་9འི་ཞག་ག་མི་40000་ཏེ་ནེ་ཞག་ག་གྲོངས་ཀྱག་ཟེར་དུག་པ། ཏེ་ན་ལོ་1900་ཏེ་ནེ་ཟླ་30གི་ཏེ་ན་ལོ་ཚར་ཚར་ཚག་པ་མི་གྲོངས་ཁན་ནི་གྲངས་ཀ་བོ་ལག་གསུམ་ནང་ཏེ་ནེ་90000གང་ཞིག་སོང་ཀྱག་ཟེར་དུག། ཙམ་ཅིག་ན་ཟུག་སྐྱོ་མ་རག་པ། ཏེ་ཚང་མ་ས་ང་ཏང་ཚང་མ་ཏེ་ནེ་ཏེ་ཟུག་ཞིག་ན་ཟུག་ཞིག་ཡང་འཇིག་རྟེན་ལ་ཤར་ན་དང་དེ་རིང་ཏེ་ནེ་ཏེ་ཙ་ན་སི་ཨ་ཊམ་བམ་སང་དང་དེ་རིང་ཨ་ཊམ་བམ་གུན་ནི་ཤེད་པོ་ཏེ་ཧི་རོ་ཤི་མ་འཕང་ཁན་ནི་ཨ་ཊམ་བམ་མི་ཏེ་ནེ་ཤེད་པོ་ཀི་ལོ་ཊན་15ཡོད་པིན་ཟེར་དུག། ན་ག་ས་ཀི་ཏེ་ཤེད་པོ་ཀི་ལོ་ཊན་21ཡོད་པིན་ཟེར་དུག། དང་དེ་རིང་ངི་ཨ་ཟུག་གི་ཏེ་ནེ་ཏེ་བོ་ཙམ་ཅིག་ཤེད་མང་ཆ་མང་ཡོད་ཁན་བོ་ཡོད་ཀྱག་ཞུ་ན་ང་ཏང་ཚང་མ་ཐུགས་རྒྱུས་ཟིན་ནོག། ཡང་ཨིན་ན་ཟུག་ཨི་ཏུ་སྐུལ་ཆ་ལ་མཁྱེན་སུ་མཁྱེན་ན་མེད་དུག། ཚང་མ་མཁྱེན་ན་ནོག་པ། ད་1961ཨི་ན་1961གི་ན་ང་ཏང་སོ་ཝེད་ཡུ་ནི་ཡན་ནི་ན་ཏེ་ནེ་ཨ་ཊམ་བམ་ཅིག་ཊེསྚ་མཛད་ཀྱག་པ། ཏེ་བོའི་ཤེད་པོ་50000ཀི་ལོ་ཊན་དུག་ཟེར་དུག། ཏེ་ནང་བཞིན་ཅིག་བསམ་པ་བཏང་ཡོད་ན་དང་དེ་རིང་ང་ཡུལ་རྒྱལ་ཁག་བདུན་ནི་ལ་ཀ་ཨ་ཊམ་བམ་12500ཡོད་ཀྱག་ཟེར་དུག། སོ་པ་སང་ཏེ་ཚང་མ་མ་འགྲིག་པ་མ་མཐུན་པའི་ཆ་ན་ཁྲག་རླུང་ཅིག་ཨིན་ན་ཅིག་ཅིག་བཀོལ་བཏང་ནང་ཏེ་དེ་རིང་ང་སང་ལོ་80འི་སྔན་ལ་བྱུང་ཁན་བོ་སང་སྟོང་ཕ་ལ་འདྲེ་ཏེ་ནེ་སྟོང་གསུམ་ཨི་ལྡབ་ཤེད་ཆེ་ཏེ་ནེ་རེ་རེ་ཡོད་ཀྱག་ཟེར་སོ་སང་ཏེ་ནེ་མ་ནེ་ཅང་མ་ནེ་བསམ་མི་ཁྱབ་ཀྱག་ཟེར་མ་ནེ་བསམ་མ་ནེ་ང་ཏང་བསམ་མི་ལྡན་ཅེས་སི་ཏེ་ནེ་ཨི་ཟུག་སྡུག་བསྔལ་འདི་བིང་ཅེས་སི་མ་ནེ་ཁོ་རང་དང་དེ་རིང་འཛམ་བུ་གླིང་ལ་ཀ་ཡོད་དེ་ནོག། ཏེ་ཕི་ཡ་ང་ཏང་ཚང་མ་རྒྱ་གར་ནང་པ་ཀི་སི་ཐན་ནི་སྤེ་ར་བཏང་ཡོད་ནང་ཏེ་ཡུལ་ཁག་བདུན་ནི་ནང་རྒྱ་གར་ནང་པ་ཀི་སི་ཐན་ནང་ཐོན་ནོག། ཟེར་ཅེས་ལ་རྒྱ་གར་ལ་1000ཡོད་ཀྱག་ཟེར་དུག་ཨ་ཊམ་བམ། ཏེ་ན་ཙོགས་ལ་པ་ཀི་སི་ཐན་ལ་གྲངས་མང་ཞིག་ཡོད་ཀྱག་ཟེར་དུག། སོང་པ་སང་ན་ཟུག་པོ་མ་སྐྱོ་མེད་ཀྱི་ནོག། ཨིན་ན་ཟུག་ག་ཞག་དང་ཅིག་དང་ཅིག་གི་ཆབ་གདིང་དང་ཅེས་སི་ནང་ཇང་ཆ་ཀི་ཞིག་ང་ཏང་ཚང་མ་ན་ཟུག་ཞིག་དང་ཅིག་རང་ཤར་ཏེ་ནོག། ཏེ་ཙོགས་ཤིག་ག་རུང་ས་ཤར་རིན་ཡོད་དེ་ནོག། ཏེ་ཙོགས་ཤིག་མ་སོང་ཞིག་པ་ཧེ་བསམ་ཅེས་སི་མི་ཚང་མའི་ནང་བསམ་པ་སྐྱེད་ཅེས་ནང་སྨོན་ལམ་བཏབ་ཅེས་སི་ཤུགས་སྐྱེད་ཅེས་སི་ཕི་ཡ་ཨི་ཙོགས་སི་མི་གུན་ལ་སྣང་བ་སྐུལ་ཅེས་སི་ཕི་ཡ་ཀོན་ཕ་རེནས་ཅོ་ཅེས་ནང་འཛོམས་ར་རེ་ཅོས་ཏེ་གྲབས་རེ་ཅོ་ཅེས་རེ་ཏེ་ནེ་བསམ་འཆར་རེ་པ་སུ་ཅ་རེ་ཛོ་ལུ་ཤན་རེ་ཅོ་ཅེས་ཨ་པིལ་རེ་ཅོ་ཅེས་པོ་མ་ཁག་ཅན་གྱུར་ཏེ་ཡོད་ཀྱག། ཏེ་ཙོགས་པོ་ང་ཏང་ལ་དྭགས་པ་དང་པོ་གོ་མ་རང་ཅང་ཨི་ཟུག་ཞིག་མ་རོག། འཛམ་བུ་གླིང་ཨིན་ན་ཨི་ཟུག་མ་ནེ་ཁོ་རང་ཨ་ཊམ་བམ་ཟེར་ཁན་བོ་མ་ནེ་རྩ་བ་ནེ་མ་ནེ་ཡོང་མ་དགོས་ཟེར་ཁན་ནི་མ་ཚོགས་པ་མང་པོ་ཞིག་གི་ལས་མང་པོ་ཅོ་ནོག། མ་ག་རུང་ས་ཏེ་ མ་ན་ནིའུ་ཀི་ལི་ཡར་ཌིས་ཨར་མ་མེནཊ་ཟེར་ཁན་ནི་མུབ་མེནཊ་ཅིག་ཧྲན་ཏེ་ཡོད་ཀྱག། ཏེ་ཁྲོའང་ང་ཏང་འདྲེས་ཁན་ནི་ལུགས་སྲོལ་ཅིག་ཆ་ན་ང་ཏང་ཚང་མ་ཅོ་ད་ཅི་ཉན་ཨིན་པ། ལགས་པ་ཚང་མའང་ཏེ་ཟུག་ཞིག་མ་བྱུང་ཞིག་གི་འཛམ་བུ་གླིང་ང་ཟེར་ཏེ་གསོལ་བ་སྨོན་ལམ་བཏབ་ཁན་ནི་ཁྲོ་འདྲེས་ན་འཇིགས་པོ་ཨིན་ནོག་བསམ། ང་དེ་རིང་གུ་རུ་བན་ཅི་ལོ་ང་ཏང་ཤཱན་ཏི་སྟུ་པའི་ན་ཀ་མུ་རའི་ཚབ་ཞུས་སེ་ཨི་ཀ་མཇལ་ཏེ་ཨིན་པིན། ཅི་ཟེར་ན་ཏེ་ན་ང་ཤཱན་ཏི་སྟུ་པ་ལེ་ཨ་ཟུག་གོ་གྲ་སྒྲིག་ཅོ་ཁན་ནི་ཏེ་བ་ལྟ་རྟོག་ཅོ་ཁན་ནི་ཚོགས་པའི་སེག་ཊ་རི་ཨིན་ཁན་ནི་ཟ་སེ་ཏེ་ནེ་ང་ཏང་ཚང་མ་ཐུར་རྒྱུ་ཨིན་ནོག། ཨིན་ན་ཨ་ཊམ་བམ་ནཱ་ག་སི་ཏེན་ས་ཀི་དང་ཏེ་ནེ་ཅི་ལོ་ཧི་རོ་ཤི་མའི་བམ་ཙོགས་སེ་ཏེ་སྡུག་བསྔལ་བྱུང་ཁན་བོ་མཐོང་སེ་ཏེ་ནེ་ཇ་པཱན་ནི་ནང་པའི་དགེ་སློང་ཅིག་ཏེ་ཙ་ན་ཏེ་ནེ་ཕུ་ཇི་གུ་རུ་ཟེར་ཁན་ཅིག་བཞུགས་སེ་ཏེ་སྡུག་བསྔལ་བོ་མ་བཟོད་ད་ཁོང་ངི་ད་ཟུག་ཅོ་མ་དགོས་ཟེར་ཏེ་ནེ་རྐང་ཐང་ང་འགྲུལ་ཅེས་ཏེ་ནེ་ག་རུང་ས་བང་བཏང་སེ་ཀོན་ཕ་རེན་སི་ཅོས་སེ་ཞུ་བ་ཕུལ་ཏེ་ད་རྒྱལ་ཁག་ཚང་མ་ཁོ་རིན་ཅིག་ཏེ་རེ་ཧེ་ཨི་ཟུག་ད་རུང་ཡང་བྱུང་མ་དགོས་ཨི་ཟུག་མ་ན་ཆ་མ་དགོས་འཛམ་བུ་གླིང་ང་ཟེར་ཏེ་ཁོང་ངི་མི་ཚེ་གང་པོ་ཁོང་ངི་ཨ་ཟུག་ཞིག་ཏེ་ནེ་ལས་འགུལ་ཅིག་ཧྲུལ་ཀྱག། ཏེ་ལས་འགུལ་ཧྲུལ་ཏེ་ཏེ་ནེ་འཛམ་བུ་གླིང་ན་ཏེ་བོ་ཨི་ཏུ་ལུ་ཤིག་ཅེས་སི་ཕི་ཡ་ཏེ་ནེ་ཞི་བའི་མཆོད་རྟེན་ང་ཏང་ག་ཟུག་ག་ཅང་སྤེ་རི་ཀ་བཞེངས་སེ་ཏེ་ཙོགས་པོ་80ཞིག་འཛམ་བུ་གླིང་ན་ཡུལ་ཁག་སོ་སོའི་ནང་བཞེངས་ས་ཏེ་ཡོད་ཀྱག། ཏེ་ན་ཅིག་ཅིག་ང་ཏང་ཏེ་ནེ་ལ་དྭགས་སི་ཤཱན་ཏི་སྟུ་པ་ཨིན་ནོག། ཏེ་ཙ་ན་སྐྱབས་རྗེ་བ་ཀུ་ལ་རིན་པོ་ཆེ་ཁོང་ནང་མ་མཛའ་བོ་བཞུགས་སེ་བཅུག། ཏེ་ནེ་ཁོང་ང་ཡང་ཡང་མཇལ་ཏེ་ཕུ་ཇི་གུ་རུ་ང་ཞའི་ལ་དྭགས་ལའང་ང་ཞ་ས་མཚམས་སི་ཀ་ཡོད་ཁན་ནི་ཟེར་སེ་ང་ཞའི་ཀ་ང་ཞའི་ཡུལ་ལི་ཀའང་མ་ནེ་དལ་དོ་ཚང་མ་ན་ཡུལ་མ་མཐུན་ཁན་མང་པོ་ཡོད་ཁན་ནི་ཟེར་སེ་ང་ཞའང་ཞི་བདེ་དགོས་ཤེས་སི་རྟགས་ཤིག་དགོས་ཤེས་མོལ་ཏེ་ཁོང་ང་ཕུ་ཇི་གུ་རུ་ཨུ་ཚུགས་སལ་ཏེ་ཏེ་ནེ་ཅང་སྤེ་རི་ཀ་ཏེ་ནེ་དེ་རིང་ང་སང་ལོ་ཧ་ལམ་42སི་སྔན་ལ་ས་ན་1982སི་ཏེ་ནེ་ཨ་ཟུག་གི་ཨབ་རེལ་ལི་ཏ་རིག་8དེ་ཞག་ག་སྐྱབས་རྗེ་བ་ཀུ་ལ་རིན་པོ་ཆེ་ཏེ་ནེ་ཁོང་ཕུ་ཇི་གུ་རུའི་གཞོང་མོལ་པ་སང་ཏེ་ནེ་འགྲིག་ཐིག་རག་ངས་འགྲོ་སོང་བཏང་ཨིན། ཁྱེད་ཅག་ཚང་མའང་རོགས་ཅོས་མོལ་ཏེ་སྐྱབས་རྗེ་བ་ཀུ་ལ་རིན་པོ་ཆེ་དམག་གདན་བཏབ་པ་མཛད་པིན། ཏེ་ན་མཆོད་རྟེན་པོ་ཏེ་ནེ་ས་ན་1985འི་ལོ་ཏེ་ནེ་25ཨ་ག་སི་ཞག་ག་སྐྱབས་མགོན་རྒྱལ་དབང་ཐམས་ཅད་མཁྱེན་པ་ཡིད་བཞིན་ནོར་བུ་ཏེ་ནེ་ཁོང་རང་ངི་སངས་རྒྱས་སི་རིང་བསྲེལ་ཅིག་དྷ་རམ་ས་ལ་ན་བསྣམས་སེ་སྐྱོད་དེ་ཨིན་ན་ཏེ་ནེ་གཟུངས་ལ་ཕུལ་ལ་མཛད་པིན། ཨིན་ན་25ཨ་ག་སི་ཏེ་ནེ་1991ཨིན་ན་ཀ་ཏུས་ལ་ཏེ་ནེ་མཆོད་རྟེན་པོ་གྲུབ་སེ་ཨིན་པིན། ཏེ་ཙ་ན་སྐྱབས་རྗེ་བ་ཀུ་ལ་རིན་པོ་ཆེ་མང་པོ་ལ་བཞུགས་སེ་ཕེབས་མ་ཐུབ། ལ་དྭགས་སི་རིན་པོ་ཆེ་ཚང་མ་ཕེབས་སེ་སྐྱབས་རྗེ་ཁྲིག་སེ་རིན་པོ་ཆེ་སྐྱབས་རྗེ་རྟོགས་ལྡན་རིན་པོ་ཆེ་ཀུན་ཡང་རིན་པོ་ཆེ་ཚང་མ་དགེ་འདུན་ཚང་མ་བཞུགས་སེ་ཏེ་ནེ་འགོ་འཛུགས་རྟེན་འབྲེལ་ཅོས་ཀྱག། ཏེ་ཕི་ཡ་ཏེ་ནེ་འི་ཞག་པོ་ཨིན་ན་ཞི་བདེ་ཨ་ཟུག་པོ་ཏེ་ནེ་ཞི་བདེ་ཕི་ཡ་ཏེ་ནེ་ང་ཏང་ཀོན་ཕ་རེན་སི་ཅོ་ཅེས་པོ་ཤཱན་ཏི་སྟུ་པའི་ཏེ་ནེ་ཨ་ག་སི་25ཚེས་25ཏེའོ་ནང་འཛོམས་ཁན་ནི་ཟེར་སེ་མ་ཁག་ཅན་ཅིག་རག་བསམ་སེ་ཤཱན་ཏི་སྟུ་པའང་འི་ཁྲོ་འདྲེས་ཏེ་རྒྱན་སང་ག་སེ་ན་ལེ་དབུ་སྐྱོང་ངི་ནང་ཏེ་ན་ནང་བཞིན་ཅིག་དེ་རིང་བསོད་ནམས་དབང་ཕྱུག་ལེ་ཌིཔ་ཊི་སེཀ་རེ་ཊ་རི་ཇེ་ནེ་རལ་བཞུགས་སེ་ནོག། མོང་གོ་ལི་ཡའི་ནང་ཁོང་ངི་ཧེཌ་ཀོ་ཊར་ཨིན་ནོག། Asian Buddhist Conference for Peace ཟེར་ཁན་ནི་ཏེ་སྐྱབས་རྗེ་བ་ཀུ་ལ་རིན་པོ་ཆེ་ཁོང་ཏེ་ཙ་ན་ཏེ་བཙུགས་པ་མཛད་ཁན་ནི་ཨེ་ཤི་ཡའི་ཡུལ་ཚང་མའི་ཏེ་ནེ་ཆོས་སི་འགོ་གཙོ་ཚང་མའི་བཙུགས་པ་མཛད་ཁན་ནི་ཏེ་ཨོར་ག་ནའི་ཟེ་ཤན་ནི་ཁོང་ཌིཔ་ཊི་སེཀ་རེ་ཊ་རི་ཇེ་ནེ་རལ་བཞུགས་སེ་ནོག། ཁོང་ཨི་ཀ་ཐུགས་ཏེ་ཁོང་ཨང་ཨི་ན་ཀོན་ཕ་རེན་སི་ན་ཨ་ཟུག་མཛད་དེ་ཏེ་ནེ་ཐོ་རེ་སི་ཀོན་ཕ་རེན་སི་ཞག་གསུམ་མི་ཏུས་ལ་མ་ཐད་པེ་སྤེ་ར་ཏེ་ཇ་པཱན་ན་མི་སྐྱོད་དུག། ཏའེ་ཝན་ན་མཁས་པ་མང་པོ་སྐྱོད་དུག། ཤྲི་ལང་ཀ་ན་ཏེ་ན་ཙོགས་ལ་ཕྱི་རྒྱལ་ཡུལ་ཁ་ཅིག་ན་ཏེ་ནེ་རྒྱན་སང་ག་སེ་ན་ལེ་ཨ་ཟུག་གོ་རོགས་མཛད་དེ་ཁོང་ངི་ཐུགས་བསམ་ནང་བཞིན་ཅིག་མ་མང་པོ་ཞིག་རྒྱ་གར་རི་ནང་ཏེ་ནེ་ཞི་བདེ་ཕི་ཡ་ཕྱག་ལས་མཛད་ཁན་མང་པོ་ཞིག་ཐུགས་ས་མཛད་དུག། ཏེ་ཕི་ཡ་ང་ཏང་ཚང་མ་ཐོ་རེ་ཏ་རིག་23མི་ཞག་ག་ག་རི་ངེ་ཀ་མ་ནེ་ཚེ་རིང་ན་བཏང་སེ་བ་ཟར་རི་སྒོ་ཚག་པ་ཞི་བའི་གོམ་འགྲུལ་མཛད་ཅེས་ནོག། ཏེ་ན་ག་ན་མེད་ཕེབས་དགོས་ཤེས་ཁག་ཅན་ནོག། ཏེ་ན་ནང་བཞིན་ཅིག་ང་ཏང་ཨ་ཟུག་གི་25འི་ཞག་ག་ཏེ་ནེ་ཕི་ཏོག་གི་ཆུ་ཚོད་4ནང་ཕེད་དེ་ཀ་ཤཱན་ཏི་སྟུ་པའི་ཀ་ཞི་བའི་མཆོད་རྟེན་ནི་ཀ་ཏེ་ནེ་གོ་ཝར་ནར་ལེཕ་ཊེ་ནེན་གོ་ཝར་ནར་སཱ་ཧེབ་ཨང་སྐྱོད་ཅེས་ནོག། མགྲོན་པོ་མ་མང་པོ་ཞིག་སྐྱོད་ལ་མཛད་ཅེས་ནོག། ང་ཏང་ཚང་མས་ཨི་ཟུག་འཛམ་བུ་གླིང་ང་ཞི་བདེ་ཡོང་ཞིག་ཏེ་གསོལ་བ་སྨོན་ལམ་མི་ཏེ་ནེ་ཀོན་ཕ་རེན་སི་ཞིག་མཛད་ཅེས་ནོག། ཏེ་ནང་ཐུགས་དགོས་ཤེས་ཚང་མ་སྐྱོད། ཏེ་ལྟ་ན་ང་ཞའི་ཏེ་ནེ་སྨོན་ལམ་མི་ཏེ་ནེ་ཐབས་མང་པོ་ཞིག་མཛད་དེ་འཕགས་པའི་དགེ་འདུན་ཀུན་སྐྱོད་དེ་སྨོན་ལམ་བཏབ་ཅེས། ཏེ་ན་ཙོགས་ལ་ཏེ་ནེ་གླུ་བཏང་ཁན་མཁས་པ་མང་པོ་ཡང་སྐྱོད་དེ་གླུ་བཏང་སེ་ཏེ་ནེ་ཞི་བའི་ཏེ་ནེ་ཨ་ཟུག་སྐུལ་མ་ཞིག་མཛད་ཅེས་ནོག། ཏེ་བོ་ཏེ་ནེ་ཡང་མང་པོ་ཆ་རག། ཏེ་སྟིང་ནེ་ངས་བསོད་ནམས་དབང་ཕྱུག་སྐུ་མདུན་ནེ་ཏེ་ནེ་ཚིག་གསུམ་མོལ་ཏེ་སི་ཕི་ཡ་ཞུ་བ་ཕུལ་ཨིན། ཐུགས་རྗེ་ཆེ།